ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଆଲୋ କିଶୋରୀ, ସମୁଦ୍ର ମନ୍ଥନ ତୁ ଅବତରୀ। ଆହା। ଆଗୋ ଲକ୍ଷ୍ମୀ ନାମ ଗୋଟି ଥିଲା ସେ କାଳେ। 33 କୋଟି ଦେବତା ଯେ ଥିଲେ ଗୋ, ବ୍ରହ୍ମା ଶିବଙ୍କୁ ନିନ୍ଦିଲୁ। ଆହା। ପଦ୍ମ ପୁଷ୍ପମାଳା ଧରି ରାଜବାଳା। ଆହା। ବିଷ୍ଣୁଙ୍କୁ ବରଣ କଲୁ ଗୋ ସୁନ୍ଦରୀ, ବୈକୁଣ୍ଠପୁରେ ଆସିଲୁ। ମାଇ ଗୋ। ମୁଇଁ ତମକୁ ତ୍ରେତୟା ଯୁଗର କଥା ପଚରାଲି। ତମେ ତ୍ରେତୟା ଯୁଗର କଥା ପଚରାଲ, ମୁଇଁ ତମକେ ସତ୍ୟ ଯୁଗର କଥା ପଚରିଛେଁ। ତମେ ତ ମତେ ବଢ଼ି କରି କଥା ପଚରାଛ। ମୁଲୁ ମାଇଲେ ଜୀବ ସରି, ଦେବଙ୍କ ସହିତ କିମ୍ପା କଲି। ଗୁଟେ ପ୍ରଶ୍ନ ତି ହରାବାଲ ଛାଡ଼ି କରି କାଇଁ 10ଟା ପ୍ରଶ୍ନ ପଚରିଛ? ପଚରେଇ ଯିବ। ଆଚ୍ଛା, ସତ୍ୟ ଯୁଗେ ମୁଇଁ ଲକ୍ଷ୍ମୀ ଅବତାରେ ଜଲରୁ ଜନ୍ମ ହେଇଥିଲି। ସେ କଥା ତମେ ଶୁଣବ? ହଁ, ହଁ। ବୋଇଲେ କାଣା କହୁଛ? କହିବାକେ କାଣା ଚାହୁଁଛ? କାଣା କହବା ଲାଗି ଚାହୁଁଛେଁ? ହଁ। ଦେବ ଏବଂ ଦାନବ ମାନେ ସମୁଦ୍ର ମନ୍ଥନ କରିଥିଲେ, ତମେ ପ୍ରଥମରେ ଜାତ ହେଇଥିଲ। ହଁ, ମୁଇଁ ମହାଲକ୍ଷ୍ମୀ। ଐରାବତ, ହସ୍ତି, ପାରିଜାତ, ପୁଷ୍ପ, ଚନ୍ଦ୍ରମା ଏହି ପରି ଅପ୍ସରୀ ମାନେ ବି ବାହାରିଥିଲେ, 14ଟା ଜିନିଷ ବାହାରିଥିଲା। ସେ ଜଲ। ବିଷ ଅମୃତ ହେଇକରି। ହଁ। ତ ମାଇ ଗୋ, ତମେ ଯେତେବେଳେ ବାହାର ହେଲ, ହଁ। 33 କୋଟି ଦେବା ଦେବୀ ମାନଙ୍କୁ ନିନ୍ଦା କଲ। ହଁ ତ। ଆଉ ଖାଲି ମୁଇଁ ବିଷ୍ଣୁକେ ବିବାହ କରମି ବୋଇଲ। ଦେଖ, ଯାହାର ମନ ଯେନେ ରସେ, ସେନେ ମଲି ଫୁଲ ଫୁଲ ବାସେ। ମୋର ମନ ତମ ଯାହାର ଭାଗ୍ୟରେ ଯାହା ଲେଖା ହେଇଛି, ସେଟା ତ ଘଟବା ଏକା। ତମକୁ ପସନ୍ଦ କଲି ଯେ ମୁଇଁ କାଣା ଅସୁବିଧା କାଣା କଲି? ରହ, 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 ସଖା। ହଁ, ହଁ। ଆଗୋ କିଏ ବିଷ୍ଣୁ ଲକ୍ଷ୍ମୀଙ୍କୁ ବାହା କଲେ ହେ, କିଏ କିଏ ତହିଁ ବରାତି ଗଲେ ହେ, କିଏ ବେଦ ପାଠ କଲେ ଗୋ ମାଇ, କେଉଁ ଭୋଜି ବାଣ୍ଟି ଥିଲେ ଗୋ ସହି, କିଏ କନ୍ୟାଦାନ କଲା। ଆଗୋ କିଏ କନ୍ୟାଦାନ କଲେ? ବିବିସର ବୋଲେ ଉତ୍ତର ନ ଦେଲେ। କାଁ କହିଲେ? ଆଗୋ ବିବିସର ବୋଲେ ବୁଝାଅ ଚଞ୍ଚଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଲକ୍ଷ୍ମୀ ଦେଇଥିଲେ ପଡ଼ି କେଉଁ ପରି, କହ କହ ରାସେଶ୍ୱରୀ। କେନ୍ତା କଥା ପଚରୁଛନ୍ ଦେଖୁଛ? ଆମର୍ ଘରକେ ଆସିକରି ଚଟିଆ ଚିରି କେନ୍ତା ଡେଗୁଛନ୍ ଫୁଦୁକ ଫୁଦୁକ ଦେଖୁଛ? ମାଇ ଗୋ। ହଁ। ସଖା, ହେ ବିଛୁକେ ଇଡ଼କି ବୋଲୁଛନ୍। ବାଇ ଚାନ୍ସ ଟିକେ ଲେଛେ ଦେଲେ କେନ୍ତା ବିଷ ଲାଗ୍ସି, ରାତ ଗୁଟେ ଗରଲୁଥିବ। କି ତମର ଘରକେ ତମେ ଯାଏତ କି ନି ଗୋ ବାବୁ, ସକାଲ ପାଇଲ ନା ପରେ। ମାଇ ଗୋ, ମୋର କଥା ଧ୍ୟାନ ଦେଇକରି ଶୁଣ ଗୋ ଧନ। ହଁ, କହ। ବିଷ୍ଣୁ ଲକ୍ଷ୍ମୀଙ୍କୁ ବିବାହ କରିଥିଲେ କିଏ? କିଏ ହୋମ ଯଜ୍ଞରେ ବସିକରି ବେଦ ପାଠ ପଢ଼ିଥିଲେ? ଆଚ୍ଛା, ଆଚ୍ଛା। କେତେ ଜଣ ବରାତି ଆସିଥିଲେ? ତମର ବରାତି ଆଇବାର କଥା ମୁଇଁ କେନ୍ତା କରି ଜାନବି? ସେଟା ତମକେ କହବାର ପଡବା। ତମେ ପରେ ଜଗତର ମା, ଲକ୍ଷ୍ମୀ ପରେ ଅବତାର। ମୁଇଁ ତ ପଡ଼ିରାତି। ହଁ, 56 କୋଟି ଜୀବକୁ 52 କୋଟି ଭଣ୍ଡାର ଦେଇକରି ପାଲୁଛ। ହଁ ତ। ମାଇ ଗୋ, କିଏ କନ୍ୟାଦାନ କରିଥିଲେ? ଚିକେନ ବନିଥିଲା କି ମଟନ? ଆମର ଯୁଗରେ ସେନ୍ତା ଚିକେନ ମଟନ ନାଇଁ ଚଲେ। ଷ୍ଟାଣ୍ଡ ବନିଥିଲା କି ନି? ତାପରେ ଡିଜେ ଲାଗିଥିଲା କି ନି? ଆଲୁ ଚପ, ବିରି ବଡ଼ା। ଏତେ କଥା ତମକୁ କିଏ ଶିଖାଲା ପିଲା? ମାଇ ଗୋ, ବାବା। ଯଦି ପ୍ରକୃତରେ ତମେ ମୋର୍ ମାଇ ବା ବିଷ୍ଣୁ ଲକ୍ଷ୍ମୀଙ୍କର ବିବାହ ଚରିତ୍ର ଟିକେ କହ, ଆଜି ଏଇ ଆମର କଠଉ ଗାଁ ବାସୀଙ୍କର କର୍ଣ୍ଣରେ ଶୁଣିଲେ କର୍ଣ୍ଣ ପବିତ୍ର ହେଇଯିବ। ଏ ପିଲା, ଯେ ଇ କଥା କହିଦେମି ବୋଇଲେ ତମର ଘରକେ ପଲାବ ତ? କଥା କହୁଛ ଗୋ ମାଇ, ମୁଇଁ ଧାଇଁ ଧାଇଁ ଭାଗି ଯିମି। ଦେଖ ସେ। ଆଗୋ କୃଷ୍ଣଙ୍କର କଥା ଶୁଣିଣ ବୃଷଭାନୁ କୁମାରୀ, ବୃଷଭାନୁ କୁମାରୀ। ଆଗୋ ସମୁଦ୍ର ମନ୍ଥନୁ ଜନ୍ମିଲି ଲକ୍ଷ୍ମୀ ରୂପକୁ ଧରି। ବାବୁ ଗୋ। ମାଇ ଗୋ। ଆଗୋ ପଦ୍ମ ପୁଷ୍ପ ମାଲା ଦେଇଣ ତୁମ୍ବଙ୍କୁ ବରିଥିଲି, ତୁମ୍ବଙ୍କୁ ବରିଥିଲି। କାଁ ମାଲା, କାଁ ମାଲା? ପଦ୍ମ ପୁଷ୍ପ ମାଲା ଧରି କରି ତମକେ ମୁଇଁ ବରଣ କରି କରି ସ୍ୱାମୀ ଗ୍ରହଣ କରିଥିଲି। ଆଗୋ ଯୁଗେ ଯୁଗେ ଭାବ ରହିଛି ପ୍ରଭୁ ହେ ବନମାଳୀ। ଜନ୍ମ ହେଲ। ତ ତମକୁ ମୁଇଁ ପଦ୍ମ ପୁଷ୍ପମାଲା ଧରିକରି ବରଣ କରିଥିଲି। ବରଣ କରିଥିଲ? ହଁ, ହଁ। ବେଦ ପାଠ କିଏ କରିଥିଲେ? ବରାତି କିଏ କିଏ ଯାଇଥିଲେ? ଆଗୋ 33 କୋଟି ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ଆଗୋ ବିବାହ କରି ବ୍ରହ୍ମା ଆମ୍ଭଙ୍କୁ ବେଦ ପାଠ ସେ କଲେ। ବାବୁ ଗୋ। ମାଇ ଗୋ। ସ୍ୱର୍ଗରେ ଯେତେବେଲେ 33 କୋଟି ଦେବତା ଥିଲେ, ତମର ପକ୍ଷରୁ ବରାତି ହେଇକରି ଆମର ଘରକେ ଆଣି ଆସିଥିଲେ। ବରାତି ଯାଇଥିଲେ। ହଁ, ହଁ। ତ ସେନେ ବେଦ ପାଠ କିଏ କଲେ? ନିଜେ ସ୍ୱୟଂ ସୃଷ୍ଟିକର୍ତ୍ତା ବ୍ରହ୍ମା। ବ୍ରହ୍ମା। ଆମକୁ ବେଦ ପାଠ କରିଥିଲେ ଗୋ ବାବୁ। ବେଦ ପାଠ ସିନା ବ୍ରହ୍ମା କଲେ। ହଁ। ତମକୁ କନ୍ୟାଦାନ କିଏ କଲେ? ତମର ବାପା କିଏ, ବାପା? ଆଗୋ କନ୍ୟାଦାନ ଦେଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ବିବାହ ଶେଷେ ଅମୃତ ବାଣ୍ଟିଣ ବାବୁ ଗୋ ଖାଇଥିଲେ ସମସ୍ତେ। ଜଲରୁ ଜନ୍ମ ହେଇଥିଲି ବୋଲିକରି ମୋର୍ ବାପା ହଉଛନ୍ ଯେ ବରୁଣ। ବରୁଣ। ନିଜେ ବରୁଣ ରାଜା କନ୍ୟାଦାନ କରି କରି ତମକୁ ସମର୍ପଣ କରିଥିଲେ। ଆଉ ତମକୁ ଯେତେବେଲେ ସଁପିଥିଲେ, ଆଜିଠାରୁ ମୋର୍ ଝିଅ ଲକ୍ଷ୍ମୀ ତମକୁ ଲାଗଲା, ତାର୍ ଯେତେ ବି ଦଶା ଦୋଷ ତମେ କ୍ଷମା କରବ ପ୍ରଭୁ ବୋଲିକରି ତମକୁ ଗୋଡ଼ ତଲେ ମୋର୍ ବାପା ପଡ଼ିକରି ବିନତି କରିଥିଲେ। ତ ତମେ କହିଲ ଯେ ସବୁ ଦୋଷ ମୁଇଁ କ୍ଷମା କରବି, କିନ୍ତୁ ଯେତେବେଲେ ମୁଇଁ ଚାଣ୍ଡାଲୁଣି ଘରକେ ମୁଇଁ ବୁଲବା ଲାଗି ଗଲି, ଇ ପିଲା ମତେ ଘରୁ ବାହାର କରି କରି ତାଙ୍କର ବଡ଼ ଭାଇର କଥାକେ ଧରି କରି ଗୁଟେ ଦୋଷରେ ମତେ ନିନ୍ଦା କରି କରି ଘରେ ମତେ ବିତାଡ଼ିତ କରିଥିଲେ। କାହିଁ ଗଲା ତମର ସେ ଦଶା ଦୋଷ କ୍ଷମା କରବା? ମାଇ ଗୋ, ଜ୍ୟେଷ୍ଠ ଭାଇ ପିତା ତୁଲ୍ୟ। ହଁ। ଜ୍ୟେଷ୍ଠ ଭାଇ ବାପା ସମାନ। ବଡ଼ ଭାଇ। ବର୍ତ୍ତମାନ ବାପା ଯଦି ଖରାପ ହେଇଗଲେ, ଜ୍ୟେଷ୍ଠ ଭାଇ ଥିଲେ ବାପା ବୋଇଲେ ବି ଚଲସି। ହଁ ତ। ମାନେ ବଡ଼ ଭାଇ ବାପା ସାଙ୍ଗେ ସମାନ, ବାପା ତୁଲ୍ୟ ସାଙ୍ଗେ ସମାନ। ସେ ବଡ଼ ଭାଇର କଥାକେ ଧରି କରି ମତେ ଘରୁ ବାହାର କରିଦେଲ। ହଁ। କେନ୍ତା ବାହାର କରିଥିଲ ଯେ 12 ବର୍ଷ ଖରା ତପେ ନଦୀ ନାଲାତି ବୁଲିଥିଲ ଭିକ୍ଷା ମାଗି କରି, ହେଟା ସୋର ପଡୁଛି? ସଖା। ଆଗୋ ଅମୃତ ବାଣ୍ଟିଣ ବାବୁ ଗୋ, ବିବାହ ସମ୍ପୂର୍ଣ୍ଣ ହେଲା, ବିବାହ ସମ୍ପୂର୍ଣ୍ଣ ହେଲା। ଆଗୋ ହରିବଂଶ ହରି ରସରୁ ବିବିସର ଲେଖିଲା। ହଁ, ତ ବାବୁର ପ୍ରଶ୍ନର ଉତ୍ତର ତ ମୁଇଁ କହିଦେଲି। ଆମର ଦାଦା ଜଣେ ଗୁଟେ ପ୍ରଶ୍ନ କରିଥିଲେ, ରାମଚନ୍ଦ୍ରଙ୍କର କୋଠଉ ବୋଇଲେ ତାଙ୍କର ପାଦୁକା କୋଠଉ? ତ ରାମଚନ୍ଦ୍ରଙ୍କର ତାଙ୍କର ଦେଶ ହଉଛେ ଅଯୋଧ୍ୟା। ଅଯୋଧ୍ୟାରେ ସେମାନେ ରାଜା ହେଇଥିଲେ। କାଏଁଥିର୍ ଲାଗି ରାଜା ହେଇଥିଲେ? ତ ଯେତେବେଲେ ରଘୁବଂଶ ବୋଲିକରି ତାଙ୍କର ରଘୁ ରାଜା ଥିଲେ, ରଘୁ ରାଜା ତାଙ୍କର ପୁଅକେ ରାଜ୍ୟଭାର ସମର୍ପଣ କରି କରି ସେମାନେ ଘୋର ତପସ୍ୟାରେ ବସିଗଲେ। ତ ଯେତେବେଲେ ଗୋଳକ ବିହାରୀ ବିଷ୍ଣୁ ତାଙ୍କର ତପସ୍ୟାରେ ସନ୍ତୋଷ କରି ରଘୁରାଜା ପାସ୍କେ ଆସଲେ, ରଘୁରାଜା ଗୁଟେ ବର ମାଗିଥିଲେ, ହେ ପ୍ରଭୁ, ସଦା ସର୍ବଦା ମତେ ତମର ଜାଗା, ତମର ପାଦ ତଳରେ ମତେ ସ୍ଥାନ ଦେବ। ତ ବିଷ୍ଣୁ ସନ୍ତୋଷ ହେଇକରି ତାଙ୍କୁ ଆଶୀର୍ବାଦ କଲେ। ଯେତେବେଲେ ରଘୁରାଜା ବର ପାଇ ସାରିଲା ପରେ ତାଙ୍କର ଦେହ ତ୍ୟାଗ କଲେ, ଆଉ ମାଟିରେ ମିଶିଗଲେ ରଘୁରାଜା। ତ ରଘୁରାଜା ତାଙ୍କର ଦେହରୁ ଗୋଟେ ଗଛ ଜନ୍ମ ହେଇଥିଲା, ଆମ୍ବ ଗଛ। ସେ ଆମ୍ବ ଗଛକେ ସ୍ୱୟଂ ବ୍ରହ୍ମଦେବ ବିଶ୍ୱକର୍ମା ଆସିକରି ଦୁଇଟା କୋଠ ବନେଇଥିଲେ। ଆଉ ସେ କୋଠକେ ନେଇକରି ମିଥିଳା ରାଜ୍ୟରେ ଜନକ ରାଜାକେ ଦେଇଥିଲେ। ତ ରାମଚନ୍ଦ୍ର ଯେତେବେଲେ ସୀତା ସ୍ୱୟଂବର। ତାଙ୍କର ସୀତା ସ୍ୱୟଂବର କରବା ଲାଗି ମିଥିଳା ରାଜ୍ୟକେ ଯାଇଛନ୍। ତ ଆଗ ପୂର୍ବରେ ଜାଣିଥିବେ, ଆମର ବୟୋଜ୍ୟେଷ୍ଠ ଲୋକମାନେ, ବୁଢ଼ା ବୁଢ଼ୀ ଲୋକମାନେ ଆଗ ପୂର୍ବରେ ଜ୍ୱାଇଁ ପିଲାମାନକୁ ଚପଲ ଦଉଥିଲେ, ମୁଦି ଦଉଥିଲେ। ଇହାଦେ ଚପଲ ତ ଗୁପ୍ତ ହି ଆସୁଛେ ନା, କିନ୍ତୁ ଯତୁକରେ ଚପଲ ଦେବାରଟା ଏ। ତ ରାମଚନ୍ଦ୍ରକେ ନିଜେ ଜନକ ରାଜା ସୀତାକେ ଯେତେବେଲେ ଶିବଧନୁ ଭାଙ୍ଗିକରି ବାହା ହେଲେ, ତାଙ୍କର ରାଜ୍ୟରୁ କଠଉ ତାଙ୍କୁ ଦାନ ଦେଇଥିଲେ, ବୋଇଲେ ଯତୁକ ହିସାବରେ କଠଉ ଦେଇଥିଲେ। ହଁ। ତ ଯେତେବେଲେ ପିତୃସତ୍ୟ ପାଲିକରି ରାମଚନ୍ଦ୍ର 14 ବର୍ଷ ବନବାସକେ ଗଲେ, ବନବାସ କାଲରେ ଆର୍ କିଏ ରାଜା ହେବା? ତ ଭରତ ତ ରାଜା ହେବୁ ବୋଇଲା କି ନାଇଁ ବୋଇଲେ, ବଡ଼ ଥାଉ ଥାଉ ମୁଇଁ କେନ୍ତା କରି ରାଜା ହେବି ବୋଇଲେ, ତାଙ୍କର ମାମୁଁ ଘରକେ ପଲେଇ ଗଲେ। ଆଉ ରାମଚନ୍ଦ୍ର 14 ବର୍ଷ ବନବାସକେ ଗଲେ। ତ ଭଗବାନ ବିଷ୍ଣୁ ରଘୁ ରାଜାକେ କାଏଁ ବୋଲି ବର ଦେଇଥିଲେ? ସଦା ସର୍ବଦା ମୁଇଁ ମୋର ପାଦ ତଲେ ତମକୁ ସ୍ଥାନ ଦେବି। ହଁ। ତ ସେଇ ରଘୁ ରାଜା ହେଇଥିଲେ, ତାଙ୍କର ଗଛ, ଯେତେବେଲେ ରଘୁ ରାଜା ମରିଗଲେ, ତାଙ୍କର ଦେହରୁ ଗୋଟେ ଆମ୍ବ ବଉଳ ଗଛ ହେଇଥିଲା, ସେ ଆମ୍ବ ବଉଳକେ କଠଉ ବନେଇଥିଲେ। ତେଣୁ କରି କରି ସେ ରାଜ ସିଂହାସନରେ ସେ କଠଉ ରାଜା ହେଇଥିଲା। ଭଗବାନ ଆଶୀର୍ବାଦ କରିଥିଲେ ବୋଲି ସଦା ସର୍ବଦା ତାଙ୍କର ପାଦ ତଲେ ରଖିଥିଲେ। ଆଉ ରାମଚନ୍ଦ୍ର ସେ କଠଉକେ ପିନ୍ଧିଥିଲେ। ଆଉ ରାମଚନ୍ଦ୍ର ନେଇ ରହିଲା ମାତ୍ରକେ ଯେତେବେଲେ ବନବାସ ଗଲେ, ସେଇ କଠଉଟା ରାଜ ସିଂହାସନରେ ରାଜା ହେଇକରି ଥିଲା ଭଗବାନଙ୍କର ଆଶୀର୍ବାଦରେ। ହେ ମତେ କଲନ କାଲ, ହି ନନ୍ଦର ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ଏ ମତେ କଲନ କାଲ, ହି ନନ୍ଦର ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ଏ ମତେ କଲନ କାଲ, ହି ନନ୍ଦର ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ହେ ମତେ ନାଇଁ କର ପର, ତୁମେ ପରେ ମୋର ମାଇ ଗତି ନିଜର। ଇ ଗଲା ଆଇଲା ବେଲେ ମତେ ମାରୁଛେ ଲାଇନ, ସବୁବେଲେ ବାବୁ ଲାଗି କଥା ଶୁନା ହେଲିନ। ଏ ବଡ଼ ଉତ୍ପତିଆ ସେ ନନ୍ଦର କାହ୍ନୁ। ଏ ମତେ କଲନ କାଲ, ଇ ନନ୍ଦର ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ହେ ମତେ ନାଇଁ କର ପର, ତୁମେ ପରେ ମୋର ମାଇ ଗତି ନିଜର। ମାଇ ଗୋ। ଆଗୋ ଏଡ଼େ ଛୋଟ ବେଲୁ ହଏ ଗୋ କାହ୍ନୁ, କିଏ ଶିଖାଲା ଇ ଚଲନ? ନାଇଁ ବଲବ ସୁରୁ ହଏ ଗୋ, ହଏ ଗୋ ଉଦିଆ ଜନ। ଏଡ଼େ ଛୋଟ ବେଲୁ ହଏ ଗୋ କାହ୍ନୁ, କିଏ ଶିଖାଲା ଇ ଚଲନ? ନାଇଁ ବଲବ ସୁରୁ, ମୁଇଁ ତ ଲଭ୍ ଗୁରୁ, ହଏ ଗୋ ଉଦିଆ ଜନ। ଖାନା ପିନା ତମ ଲାଗି ଛାଡ଼ି ତ ଦେଲିନ, ତ ଲାଗି କେତେ କଥା ଶୁଣା ମୁଇଁ ହେଲିନ। ଏ ମତେ କଲନ କାଲ, ଇ ନନ୍ଦର ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ମତେ ନାଇଁ କର ପର, ତୁମେ ପରେ ମୋର ମାଇ ଗତି ନିଜର। ଜାଗର କେତେ ଗୁଲଗୁଲା କର୍ମା ଲୋ। ଇ ପ୍ରେମ ଭାବକୁ ନାଇଁ କର ମନା ଗୋ ମାଇ, ମାନି ଯା ମନା। ଆଗୋ ଗୋ ଅସତ୍ୟା। ମୁଇଁ ଖାଇଦେମି ମହରା ଗୋ ମାଇ, ମାନି ଯା ମନା। ମହରା ଖାଇମି ବୋଲୁଛନ୍ ଲୋ ବନି। ହଁ ନି ମା, ଆମର କେଁ ଯିବା? ସେଇ ମହରା ଖାଇବା, ସେଇ ମରବା, ଆମର କେଁ ଯିବା? ମୋର୍ ଜୀବନ ଗଲେ ତମକେ ଭଲ୍ ଲାଗବା? ଆମକୁ କାଏଁ ପାପ ଲାଗବା? କାହାର ଲାଗି କିଏ? ଛି, ଆମେ ମର କହୁଛୁ? ଇ ପ୍ରେମ ଭାବକୁ ନାଇଁ କର ମନା ଗୋ ମାଇ, ମାନି ଯା ମନା। ସେ କଥାକେ ନି କର ମନା। ଯା ଗୋ। ମୁଇଁ ଜହର ଖାଇଦେମି ସିନା ଗୋ ମାଇ, ନାଇଁ କର ମନା। ଧନ ଗୋ, ସୁନା ଗୋ। ମାଇ ଗୋ। ବାବା। ପ୍ରେମ ବୋଲି ଦୁଇ ଅକ୍ଷର, ସ୍ତ୍ରୀ ପୁରୁଷଙ୍କର ବ୍ୟବହାର। ହଁ ତ। ପ୍ରେମ ବୋଲି ଦୁଇ ଅକ୍ଷର, ସ୍ତ୍ରୀ ପୁରୁଷଙ୍କର ବ୍ୟବହାର। ପ୍ରେମ ବୋଲିକରି ଦୁଇଟା ଅକ୍ଷର। ହଁ। ସେଟା ସ୍ତ୍ରୀ ଆଉ ପୁରୁଷଙ୍କର ବ୍ୟବହାର। ବ୍ୟବହାର। ଓଡ଼ିଆରେ ପ୍ରେମ, ଇଂରାଜୀରେ ଲଭ୍, ହିନ୍ଦୀରେ ପ୍ୟାର, ଆର୍ ତେଲୁଗୁରେ ପ୍ରେମା କାବାଲି। ଆର୍ ମାରାଠିରେ? ବୁଢ଼ା ବୁଢ଼ୀକେ ଭଲ୍ ନି ପାଏବା ଯେ କେଁ, ଧଙ୍ଗରା ଧାଙ୍ଗରୀକେ ଭଲ୍ ନି ପାଏବା ଯେ ଧଙ୍ଗରା କେଁ ବୁଢ଼ୀକେ ବିହା ହେବା। ବୋଇଲେ ତମେ ମତେ ଲଭ୍ କରୁଛ? ସୁନ୍ଦରୀ ଟିକେ ଅଛନ୍ ଯେ, ହଁ। କେତେ କଥା କହୁଛନ୍ ସଖା। ନାଇଁ କହ ଟିକେ। ବୁଢ଼ୀ ହେଇଗଲେ, ବୁଢ଼ୀ ହେଇଗଲେ। ବାଘ। ପ୍ରେମ ବୋଲି ଦୁଇ ଅକ୍ଷର, ସ୍ତ୍ରୀ ପୁରୁଷଙ୍କର ବ୍ୟବହାର। ହାୟ, ହାୟ। ଏ ଜାନି ଜାନି କେ ହେ ସଜନା, ଏ ଜାନି ଜାନି କେ ହେ ସଜନା ଗୋ ମାଇ, ଗୋ ମାଇ, ଗୋ ମାଇ, ମାନି ଯା ମନା। କେତେ ଗୁଲଗୁଲା କରବ ଗୋ ମାଇ, ନାଇଁ ଯ ଗୋ ଧନ। କେତେ ଗୁଲଗୁଲା। ନାଇଁ ଯ ଗୋ ସୁନା। ଆଗୋଇ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅର୍ଗଳା ଖଞ୍ଜି ସହିତେ ଯେ ଶ୍ୟାମ ଭିତରକୁ ଗଲେ। ଆହା ରାଧା କର ଧରି ବେଣୀ ଭୁଜ ତୁଲି ନାରାୟଣ ଯାଇ ପଲଙ୍କ ପରେ ବସିଲେ। କୁଞ୍ଜ ଦ୍ୱାର ମେଲିଲେ ଶ୍ରୀହରି ରାଧା କର ଧରି। କୁଞ୍ଜ ଦ୍ୱାର ମେଲିଲେ ଶ୍ରୀହରି ରାଧା କର ଧରି। ଅଙ୍ଗକୁ ଅଙ୍ଗ ଛନ୍ଦିଣ, ଭୁଜକୁ ଭୁଜ ଭିଡ଼ିଣ। ଅଙ୍ଗକୁ ଅଙ୍ଗ ଛନ୍ଦିଣ, ଭୁଜକୁ ଭୁଜ ଭିଡ଼ିଣ। ଆନନ୍ଦରେ ଦୁହେଁ କଲେ କେଳି ରାଧା କର ଧରି। କୁଞ୍ଜ ଦ୍ୱାରେ ମେଲିଲେ ଶ୍ରୀହରି ରାଧା କର ଧରି। ରାଧା କୃଷ୍ଣଙ୍କ ମିଲନ ଏଥୁ କଲୁ ସମାପନ। ରାଧା କୃଷ୍ଣଙ୍କ ମିଲନ ଏଥୁ ହେଲା ସମାପନ। ମା ମାଉସୀକୁ ମୋର ଅଲି ଦେବ ହୁଲାହୁଲି। କୁଞ୍ଜ ଦ୍ୱାରେ ମେଲିଲେ ଶ୍ରୀହରି ରାଧା କର ଧରି। ଯା ପାଦକୁ ସଦାଶିବ ଅନୁକ୍ଷଣେ ଧ୍ୟାଉଥିବ। ଯା ପାଦକୁ ସଦାଶିବ ଅନୁକ୍ଷଣେ ଧ୍ୟାଉଥିବ। ସେ ପାଦକୁ ସେବ ମନ କରି ରାଧା କର ଧରି। ବୈଦ୍ୟନାଥ କର ଇ ଗୁହାରି, ବୋଲ ହରି ହରି। ହରି ବୋଲ, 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 ହରି ବୋଲ। बोल राधा कृष्ण की जय। सियापति रामचंद्र की जय। भक्त हनुमान की जय। ଆମର ମଙ୍ଗଳ ହୋ, ବୋଲ ଆନନ୍ଦେ ଏକବାର। ହରି ବୋଲ। ଆମର ୟୁଟ୍ୟୁବର ମାନଙ୍କର ମନସ୍କାମନା ପୂର୍ଣ୍ଣ ହୋ ଏକବାର। ହରି ବୋଲ। ଏଇ ଗ୍ରାମର ଦେବା ଦେବୀ କି ଜୟ। ଜୟ ମା ବଞ୍ଜାରନ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। अपना अपना गुरु गोविंद की। ବନ୍ଦେ ମାତରମ୍।